ມັນມີໝູ່ບ້ານໜຶ່ງ ທີ່ພະຄູເຈົ້າຄະນະຕຳບົນນີ້ ເພິ່ນສົ່ງພະໄປຢູ່ຕະຫຼອດ ໄປຢູ່ປະຈຳ, ແຕ່ວ່າກໍບໍ່ມີພະຮູບໃດຊິຢູ່ໄດ້. ອົງລ່າສຸດກໍແຫກພັນສາໜີກາງພັນສາ. ລາວມາຮູ້ຈັກທີຫຼັງວ່າ ໝູ່ບ້ານນັ້ນເປັນໝູ່ບ້ານແຂງ, ພະໄປຢູ່ກໍບໍ່ໃຫ້ພະປົກຄອງ, ໂຍມຊິມາປົກຄອງຈັດການທຸກຢ່າງ. ເພິ່ນກໍເລີຍຢູ່ບໍ່ໄດ້. ເວົ້າງ່າຍໆ ພາສາຊາວບ້ານກໍຄືເຈົ້າອາວາດຢູ່ໃນບ້ານ. ບາດທີນີ້ເພິ່ນມາຂໍພະນຳພະຄູອີກເທື່ອໜຶ່ງ. ມີແມ່ອອກແມ່ຕົນເຂົ້າໄປຫາ, ອາດຕະມາກໍຢູ່ຫັ້ນລະ, ຢາກໃຫ້ພະຄູນີ້ສົ່ງພະໄປໃຫ້ແມ່ອອກຈັກຮູບແດ່. ອົງຫວ່າງຫັ້ນນີ້ແຫກພັນສາໜີແລ້ວພະນາ. ພະຄູເພິ່ນກໍເລີຍຖາມວ່າ ໝູ່ເຈົ້າຢາກໄດ້ພະແບບໃດຈັ່ງຊິຖືກໃຈເຈົ້າ? ຂ້ອຍສົ່ງໄປບໍ່ແມ່ນໜ້ອຍໆຮູບແລ້ວ, ເຂົາກໍຢູ່ນຳໝູ່ເຈົ້າບໍ່ໄດ້. ໝູ່ເຈົ້າຢາກໄດ້ພະແບບໃດພະນາ? ໂອ້ຍ ຜູ້ຂ້າກໍຢາກໄດ້ພະປະຕິບັດ, ຢາກໄດ້ພະເຮັດກິດຂອງສົງ, ສາລະພັດທີ່ເພິ່ນຢາກໄດ້ ໃນທາງທີ່ຖືກໃຈເພິ່ນ. ພະຄູເພິ່ນກໍເລີຍຕອບໄປວ່າ ຄັນໝູ່ເຈົ້າຢາກໄດ້ພະປະຕິບັດ, ຢາກໄດ້ພະທີ່ມັນຖືກໃຈໝູ່ເຈົ້າ, ໝູ່ເຈົ້າຄືບໍ່ເອົາລູກເອົາຜົວເຈົ້າມາບວດ? ມັນຈັ່ງຖືກໃຈໝູ່ເຈົ້າ. ຄັນຂ້ອຍສົ່ງໄປກໍຊິມີບັນຫາອີກ.